ຫາຜົວມາ, ຢາກໄດ້ຜົວຄືຊິໄຄແດ່ ມີຜູ້ຄຸຍນຳ, ເວລາເຈັບເປັນເອັນອຸ່ນກໍມີຜູ້ເບິ່ງຜູ້ແຍງ, ເວລາຢ້ານຜີກໍມີໝູ່ມີສະຫາຍ ມີມິດ, ເວລາໄປຫັ້ນມານີ້ກໍມີຜູ້ເພິ່ງພາອາໄສ, ຫາເງິນຫາທອງໃຫ້ໃຊ້ໃຫ້ຈ່າຍ, ໃຫ້ຄວາມອົບອຸ່ນ. ຄິດວ່າໄດ້ສາມີຄືຜົວມາແລ້ວກະເອົາແຫຼະບາດນີ້, ບາງເທື່ອກະຖືກໃຈແດ່ ບາງເທື່ອກະບໍ່ຖືກໃຈແດ່, ໄດ້ໃຈແດ່ ບໍ່ໄດ້ໃຈແດ່, ຈົ່ມກັນບາດນີ້. ໜັກໆເຂົ້າ ຜົວໄປຫຼິ້ນເມຍນ້ອຍ ຫຼິ້ນສາວ ກໍຍິ່ງທຸກໜັກເພີ່ມຂຶ້ນອີກ. ຜົວໄປດົນມາບໍ່ມາກໍເປັນຫ່ວງ, ໄປຫັ້ນໄປນີ້ບໍ່ໄດ້ມາຮອດເຮືອນກໍເປັນຫ່ວງ, ຈັກຫ່ວງໜ້າຈັກຫ່ວງຫຼັງ. ບາດນີ້ໄດ້ຜົວແລ້ວກໍບໍ່ມີຄວາມສະຫງົບສຸກ, ວ່າແມ່ນຊິມີຄວາມສຸກວ່າຊັ້ນ ກໍບໍ່ມີອີກ. ຈັກໜ່ອຍຜົວເຈັບປ່ວຍ, ຈັກໜ່ອຍຜົວກໍເຖົ້າກໍແກ່, ຜົວເຈັບຜົວປ່ວຍ ຜົວລົ້ມຜົວຕາຍ, ເອົາແລ້ວບາດນີ້ ກາຍເປັນແມ່ຮ້າງ ກາຍເປັນແມ່ໝ້າຍໄປ. ວ່າແມ່ນຊິມີຄວາມສຸກອີ່ຫຼີກໍບໍ່ແມ່ນ ກໍບໍ່ມີ. ບາງຄົນກໍເຊາະສະແຫວງຫາເມຍ, ເຮ ມີເມຍຄືຊິມີຄວາມສຸກແລ້ວ, ມີຜູ້ໜຶ້ງເຂົ້າເປົ່າໄຟໃຫ້ຢູ່ໃຫ້ກິນ, ມີຜູ້ຫຸງຫາອາຫານໃຫ້ຢູ່ໃຫ້ກິນ, ມີຜູ້ປັດກວາດເຮືອນຊານ, ມີຜູ້ຊັກຜ້າຊັກແພໃຫ້. ຄິດໄປຄິດມາ ຄິດໄປຄິດມາ ກໍຄິດຢາກໄດ້ບາດນີ້, ຄືຊິສຳບາຍຂຶ້ນ ຄືຊິມີຄວາມສຸກ. ຫາບາດນີ້ ໃນເມື່ອໄດ້ເມຍມາແລ້ວກະຖືກໃຈແດ່ ບໍ່ຖືກໃຈແດ່ບາດນີ້. ລາງເທື່ອວ່າໄດ້ເມຍມາເປັນວັດທະກະພັນລະຍາ ໂອ້ ໂຈລະພັນລະຍາ ໂອ້ ເປັນອາຍະພັນລະຍາອີກ. ແທນທີ່ຊິມີຄວາມສຸກ ເລີຍຕົງກັນຂ້າມກໍມີ. ໄດ້ເມຍມາແລ້ວ ບາດນີ້ນອນຊື່ໆ ນອນຕື່ນສວຍກໍບໍ່ໄດ້ບາດນີ້. ເມຍຢູ່ເຮືອນ ຜົວໄປຫາໜູບາດນີ້, ໄປຫາຍິງໜູຍິງປູຍິງປາ, ໄປຫາປູຫາປາ ຂ້າສັດຕັດຊີວິດ, ບໍ່ໄດ້ຫຼັບ ບໍ່ໄດ້ຢືນ ບໍ່ໄດ້ຄືນ ບໍ່ໄດ້ນັ່ງ ວ່າຊັ້ນເຖາະ, ກາງຄ່ຳກາງຄືນ ກາງເວັນກາງອີ່ຫຍັງກໍດີ, ເຫື່ອຍ້ອຍໜ້າຍ້ອຍຕາ ເຮັດງານໜ້າດຳກ້ຳຄຽດ. ກັບມາຮອດແລ້ວ ບາງເທື່ອເມຍອາລົມບໍ່ດີ, ໄປຕາຍຊິໄດ້ມາ, ຄືນານມາຕາຍແທ້. ວ່າແມ່ນຊິມີຄວາມສຸກ, ເມື່ອຍພໍລົ້ມພໍຕາຍມາຮອດ ແທນທີ່ຊິໄດ້ຍິນຄຳຫວານໆ ກໍບໍ່ໄດ້ຍິນ, ເພີ່ມທຸກອີກ, ບໍ່ມີທາງອອກ, ໄປຫຼອຍກິນເຫຼົ້າມັນ ແກ້ກຸ້ມກ່ອນ, ກິນເຫຼົ້າເມົາຢາ, ໜັກໆເຂົ້າ ເມຍເຈັບ ເມຍປ່ວຍ ເມຍບໍ່ຢູ່ດີສຳບາຍ, ລາງເທື່ອຫາເງິນຫາທອງບໍ່ພໍໃຊ້ບໍ່ພໍຈ່າຍ, ຈັກລູກຂໍໄປໂຮງລ່ຳໂຮງຮຽນ, ຈັກຄ່າສະໝຸດດິນສໍ ຄ່າເສື້ອຜ້າອາແພ, ຈັກແມ່ນຄ່າລົດຄ່າເຮືອ, ຈັກແມ່ນຄ່າໂທລະທັດ ພັດລົມ ຕູ້ເຢັນ. ຍາມມື້ແລງມັນມືນອນກ່າຍໜ້າຜາກ, ເຮັດຈັ່ງໃດນໍກູແມ່, ວ່າແມ່ນຊິມີຄວາມສຸກ ກໍບໍ່ມີອີກແລ້ວບາດນີ້. ບໍ່ຢູ່ດີສຳບາຍ ເຈັບໄຂ້ໄດ້ປ່ວຍ ແລ້ວມັນສຳຄັນຫຼາຍ. ໜັກໆເຂົ້າ ໂອ້ ບໍ່ມີໝ່ອງເພິ່ງ, ເພິ່ງ ທກສ ຈັກໜ່ອຍບໍ? ໄປຢືມໜີ້ຢືມສິນມາ ບາດນີ້ເປັນໜີ້ເປັນສິນ ດອກອອກມາພະລຸງພະລັງ. ໂອ້ ສາລະພັດແຕ່ມັນຊິເປັນມັນ, ບໍ່ວ່າແມ່ນຊິມີຄວາມສຸກກໍບໍ່ມີ. ບາງທີ ບາງຄັ້ງບາງຄາວ ບວດຊະບໍ? ບວດຄືຊິໄດ້ປະພຶດປະຕິບັດ ຄືຊິຫາຍກຸ້ມອົກກຸ້ມໃຈ, ຄືຊິໄດ້ຮັບແສງແຫ່ງທຳມະ ໃຫ້ເກີດຄວາມສະຫງົບລົມເຢັນ. ແຕ່ວ່າກໍ ໂອ້ ຄັນຊິບວດກໍເປັນຫ່ວງໜ້າຫ່ວງຫຼັງ, ລູກກໍບໍ່ທັນໄດ້ໃຫຍ່. ເຂົາຊິວ່າເຮົາເຫັນແກ່ໂຕ, ອົດທົນຕໍ່ໄປ. ເປັນແນວຫັ້ນ, ໄດ້ເມຍແລ້ວ ໄດ້ຜົວແລ້ວ ເພິ່ນຢາກໄດ້ລູກ. ຄັນມີລູກຄືຊິໄຄແມ້ ພໍໄດ້ຫຍອກ ພໍໄດ້ອຸ້ມ ພໍໄດ້ເຈຍ, ໃຫຍ່ຂຶ້ນມາພໍຊິໄດ້ເພິ່ງພາອາໄສ, ເພິ່ນບໍ່ວ່າອີກແລ້ວ. ຫາຄວາມສຸກ ໃນເມື່ອໄດ້ລູກ ມີລູກອອກມາແລ້ວ ບາດນີ້ເອົາແລ້ວ ບາດນີ້ ຜົວຫາເງິນບໍ່ຄ່ອຍໄດ້, ເມຍຊິອອກລູກເຮັດແນວໃດ? ບໍ່ມີໝ່ອງເພິ່ງ ທກສ ແດ່ ທະນາຄານແດ່, ບໍ່ມີແທ້ອີ່ຫຼີກໍໄປຫາພໍ່ຫາແມ່ ຂໍພໍ່ຂໍແມ່ ຢືມພໍ່ຢືມແມ່. ເມຍອອກລູກ, ລູກອອກມາແລ້ວ ມັນລະມີປາກມານຳແໝ, ກິນກໍເປັນ ໃຊ້ກໍເກັ່ງມັນ. ພໍ່ແມ່ລະໜ້າດຳກ້ຳຄຽດ ຫາເງິນຫາທອງ ຂູດຫົວເລົາເກົາຫົວຫຍ້າ. ໂອ້ ເພື່ອລູກຊິໄດ້ຢູ່ໄດ້ກິນ ເພື່ອລູກຊິໄດ້ໃຊ້. ໜັກໆເຂົ້າບາດນີ້ ໃນເມື່ອລ້ຽງລູກ ໄດ້ລູກມາສົມຄວາມປາດຖະໜາແລ້ວ ກໍແມ່ນຊິມີຄວາມສຸກ. ຈະຕ້ອງເປັນພາລະເພີ່ມ. ນອກຈາກພາລະເພີ່ມແລ້ວ, ລູກບາງຄົນກໍດີດີ ເຮັດໃຫ້ພໍ່ແມ່ຊື່ນອົກຊື່ນໃຈ. ອັນລູກແກ້ວຫົວແຫວນແສນດີນັກ, ພໍ່ແມ່ຮັກປลื้ມໃຈຍິ່ງນັກໜາ, ມິເສແຮງທີ່ອຸດສ່າລ້ຽງລູກມາ, ລູກແກ້ວຕາເຊື່ອພໍ່ແມ່ທຳແຕ່ດີ. ໄຄແດ່, ແຕ່ວ່າກໍມີເປັນຫ່ວງເປັນທຸກຄືເກົ່າ, ຢ້ານຈັ່ງຊັ້ນຢ້ານຈັ່ງຊີ້. ແຕ່ລູກບາງຄົນບາດນີ້ ບໍ່ຈັກພໍ່ບໍ່ຈັກແມ່ບາດນີ້ ເປັນທ້າວຄຳຜານນາງຄຳຜານ. ໂອ້ ອີກລະບາດນີ້ ລູກທໍລະພີດີແຕ່ທຳຄວາມຊົ່ວ ເພາະວ່າຕົວໃຈຕ່ຳຊາມສະຖົນ. ເວົ້າງ່າຍໆວ່າເກີດມາແລ້ວບໍ່ເຫັນຄຸນຂອງພໍ່ຂອງແມ່ ຈະເຮັດໃຫ້ພໍ່ແມ່ຊ້ຳອົກຊ້ຳໃຈ, ນ້ອຍເນື້ອຕ່ຳໃຈ, ໜັກໆເຂົ້າຮອດເສຍ ຮອດປະສາດ, ຄິດນຳລູກນຳເຕົ້າມາກເກີນໄປ. ນີ້ເປັນແນວນັ້ນ. ບັດນີ້ກໍມາໂອດຄວາຍນຳຫຼັງແຫຼະ, ໂອ້ ຈັ່ງຊັ້ນ ໂອ້ ຈັ່ງຊີ້ ເປັນທຸກ. ເວລາລູກເຈັບລູກປ່ວຍກໍໂອ້ຍ, ເວລາລູກລົ້ມລູກຕາຍກໍໂອ້ຍ. ເປັນຢູ່ຈັ່ງຊີ້ໂລກຂອງເຮົາ. ແຕ່ວ່າຄົນບາງຄົນກໍບໍ່ເຂັດບໍ່ຫຼາບ, ບໍ່ຈ້ຳບໍ່ຈື່, ເຈັບແລ້ວໄມ່ຈຳ, ກໍຍັງງົມຍັງຊາວເອົາຢູ່ນັ້ນ, ຍັງເສາະສະແຫວງຫາສິ່ງເຫຼົ່ານີ້ຢູ່. ເພາະນັ້ນ ພະພຸດທະເຈົ້າພະອົງຈຶ່ງຕັດໄວ້ ອະນະລິຍະປະລິເຍສະນາ, ການສະແຫວງຫາສິ່ງທີ່ຈະຕ້ອງເກີດ, ຈະຕ້ອງແກ່, ຈະຕ້ອງເຈັບ, ຈະຕ້ອງປ່ວຍ, ຈະຕ້ອງຕາຍ, ຮຽກວ່າສະເຫວາະສະແຫວງຫາບໍ່ປະເສີດ, ເພາະມັນເປັນເຫດໃຫ້ເກີດຄວາມທຸກ, ເປັນເຫດໃຫ້ເກີດຄວາມກັງວົນ. ແຕ່ເຖິງກະນັ້ນ ຊາວໂລກທັງຫຼາຍກໍຍັງພໍອົກພໍໃຈໃນສິ່ງເຫຼົ່ານີ້ຢູ່. ຈະວ່າຄົນຊິຈະເລີນວິປັດສະນາພາວະນານັ້ນ ຈັ່ງວ່າຄືກັນກັບເຂົາຂອງໂຄ, ເພາະວ່າການຈະເລີນວິປັດສະນາພາວະນານີ້ ມັນຕ້ອງເບນຈິດເບນໃຈອອກຈາກພົບຈາກຊາດ, ບໍ່ແມ່ນເບນເຂົ້າສູ່ພົບ, ບໍ່ແມ່ນເບນເຂົ້າສູ່ຊາດ, ບໍ່ແມ່ນເບນຈິດເບນໃຈເພື່ອໃຫ້ເກີດແກ່ເຈັບຕາຍ. ເພາະສະນັ້ນ ມັນເປັນສິ່ງທີ່ຂັດຄວາມຮູ້ສຶກຂອງຄົນເປັນຢ່າງມາກ. ຄົນຈຶ່ງບໍ່ຄ່ອຍພໍອົກພໍໃຈປະພຶດປະຕິບັດ. ມັນເປັນສິ່ງທີ່ທວນກະແສຂອງໂລກຢ່າງເຜັດມັນວ່າຊັ້ນເຖາະ. ເປັນສິ່ງທີ່ທວນກະແສຂອງໂລກ, ເຮັດໃຫ້ຊາວໂລກທັງຫຼາຍເນ່ຍ ລຳບາກລຳບົນ ຄັນຊິເດີນທາງສາຍນີ້ກໍດີ, ເພາະມັນຂັດຄວາມຮູ້ສຶກ. ທຳໄມມັນຈຶ່ງເປັນຢ່າງນັ້ນ? ຈິດມັນເກືອກກົວກັບກາມະຄຸນມາຕະຫຼອດ. ໃນເມື່ອມັນເກືອກກົວກັບກາມະຄຸນມາຕະຫຼອດ, ມັນກໍເລີຍພໍອົກພໍໃຈ, ທຸກກໍຍອມ, ທຸກກໍຍອມ. ແຕ່ຄວາມຈິງກໍບໍ່ປາດຖະໜາທຸກ, ແຕ່ວ່າກໍຍອມ. ເພາະຫຍັງ? ເພາະຈິດມັນຕ້ອງການສິ່ງນັ້ນ. ເປັນຫຍັງຈິດມັນຈະຕ້ອງການສິ່ງນັ້ນ? ເພາະມັນຢູ່ນຳກັນມານານໆ ຈົນແຍກບໍ່ອອກ, ບໍ່ສາມາດທີ່ຈະແຍກອອກວ່າ ຄວາມຈິງອີ່ຫຼີນັ້ນເປັນຈັ່ງໃດ? ຄວາມສຸກທີ່ແທ້ຈິງນັ້ນເປັນຈັ່ງໃດ? ບໍ່ສາມາດທີ່ແຍກແຍະອອກໄດ້ວ່າຊັ້ນເນາະ. ກໍເລີຍຕາຍບໍ່ຫຼາບຈັກເທື່ອ. ເຫັນຜົວຕາຍ ກໍຄິດຮອດຢູ່ແລກໆກໍດີ, ຢູ່ໄປຢູ່ມາກໍເຊົາຄິດຮອດ. ສັງເກດເບິ່ງແມ່ອອກ ບາງຄົນດອກວ່າ ພຸ້ນຢູ່ໄກໆ ຊ່ວງຜົວຕາຍໃໝ່ໆນີ້ເຂົ້າວັດດູໆ ຄິດຮອດ. ຢູ່ໄປຢູ່ມາຫ່າງອອກ ຫ່າງອອກ ຫ່າງອອກ ຫ່າງອອກ, ເຊົາຄິດຮອດແລ້ວວ່າຊັ້ນເຖາະ, ເຊົາໂສກ. ພໍ່ອອກບາງຄົນເມຍຕາຍກໍທ່ຽວເຂົ້າຕັ້ງແຕ່ວັດ, ລູກຕາຍກໍທ່ຽວເຂົ້າຕັ້ງແຕ່ວັດ, ບໍ່ທັນໄດ້ດົນ ຫ່າງອອກ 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 ຫ່າງອອກ, ມີຈັດ ເຊົາຄິດຮອດ. ເຫັນໃໝ່ມັກໜ້າບັດນີ້ ລືມຊູ້ ລືມຜົວເກົ່າ ລືມເມຍເກົ່າ, ມັນເປັນຈັ່ງຊັ້ນກໍຫຼາຍ. ຈັ່ງວ່າເອົາຄວາມແນ່ນອນໃນໂລກຂອງເຮົານີ້ບໍ່ໄດ້ຈັກຢ່າງ. ບັດນີ້ວົກເຂົ້າມາຫາການພາວະນາ ມັນກໍຄືກັນ, ບໍ່ແນ່ນອນຈັກຢ່າງ. ກາຍກໍບໍ່ແນ່ນອນ, ໃຈກໍບໍ່ແນ່ນອນ, ເພາະຮູບນາມເນ່ຍ ມັນຕົກຢູ່ໃຕ້ກົດຂອງທຳມະຊາດ. ອະນິດຈັງ ຄວາມໄມ່ທ່ຽງ, ທຸກຂັງ ທົນຢູ່ສະພາບເດີມໄມ່ໄດ້, ອະນັດຕາ ບັງຄັບບັນຊາໄມ່ໄດ້. ແຕ່ວ່າຄົນເຮົາກໍຫຼົງຍຶດ ຫຼົງຍຶດວ່າເປັນຂອງເຈົ້າຂອງ.